ହାଇ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ତ ପିଲେ, ଆଜି ଆମେ ବୋଟନୀର କୋର୍ 5ର ୟୁନିଟ୍ 2ର ପାର୍ଟ 1 ଭିଡ଼ିଓନେ କାଣା ପଢ଼ମା ଦେଖ। ଷ୍ଟେମ୍‌ର ଅର୍ଗାନାଇଜେସନ୍, ଯେନ କି ବହୁତ ସାରା ସାଇଣ୍ଟିଷ୍ଟ ମାନେ ବହୁତ ସାରା ଥିଓରି ଦେଇଥିଲେ, ବୁଝିହେଲା? ତ ଆମେ କେନ୍ କେନ୍ ଥିଓରି ଆଜି ପଢ଼ମା ଦେଖ। Apical cell theory, histogen theory, tunica corpus theory, ବୁଝିହେଲା? ଏତ୍କି କ୍ଲିଅର୍ ହେଲା? ଏବେ ତମକେ ପିଲେ ସିଲାବସ୍ ଦେଖେଇ ଦଉଛେଁ, ଆରୁ ନୋଟ୍ ହିସାବେ ଏକା ତମକେ ପଢ଼େଇଦେବି, ବୁଝିପାରଲ? କେନ୍ଟା ନୋଟ୍ ହିସାବେ ପଢ଼େଇଦେବି। ଦେଖ, ୟୁନିଟ୍ 2ରେ କାଁ କାଁଟା ଅଛେ? ଷ୍ଟେମ୍, ଷ୍ଟେମ୍‌ର organisation, offshoot, apex, apical cell theory, histogen theory, tunica corpus theory, continuing meristematic residue, cytohistological zonation, type of vascular bundle, anatomy of dicot and monocot stem, vascular cambium, structure, function and seasonal activity and cambium, secondary growth in stem, normal and anomalous, root stem transition. ବୁଝିହେଲା? ଏତ୍କି କ୍ଲିଅର୍? ତ ପିଲେ, ଆଜି ଆମେ ତିନିଟା ଥିଓରି ପଢ଼ମା। କେନ୍ କେନ୍ଟା? Apical cell theory, histogen theory and tunica corpus theory. ବୁଝିହେଲା? ତ ପିଲେ, ଚାଲ, ନୋଟ୍ ହିସାବେ ତମକେ ପଢ଼େଇଦେବି। ଯାହା କିଛି ବି ଡାଉଟ୍ ହେବା, ତମେ କମେଣ୍ଟରେ ଆରାମସେ ପଚରାବ, ବୁଝିପାରଲ? ଯାହା ବି ଡାଉଟ୍ ହେବା, କମେଣ୍ଟରେ ପଚରାବ। ଆର୍ ପିଲେ, ଭିଡ଼ିଓ ଲାଷ୍ଟରେ ତମକେ ନୋଟ୍ ବି ଦେଖେଇଦେବି, ତମେ ନୋଟ୍ ବି ଆରାମସେ ଲେଖିପାରବ। ତ ଦେଖ, ଏପିକାଲ ସେଲ୍ ଥିଓରି, ବୁଝିହେଲା? ଏପିକାଲ ସେଲ୍ ଥିଓରି ଜଣେ ସାଇଣ୍ଟିଷ୍ଟ ଦେଇଥିଲେ, କିଏ? ନାଗେଲି, ବୁଝିପାରଲ? ନାଗେଲି ବୋଲି ଗୁଟେ ସାଇଣ୍ଟିଷ୍ଟ ଥିଲେ, ସେ ଏପିକାଲ ସେଲ୍ ଥିଓରି ଦେଇଥିଲେ, ଯିଏ କି 1858ରେ ଦେଇଥିଲେ, ବୁଝିହେଲା? Nageli put forth apical cell theory with respect to the organization of shoot apex. ତ ପିଲେ, ଏପିକାଲ ସେଲ୍ ଥିଓରି କାହାକେ ବେସ୍ କରି କରି ଦିଆ ହେଇଥିଲା? ସୁଟ୍ ଏପେକ୍ସକେ, ବୁଝିହେଲା? ମାନେ ସୁଟ୍‌ର ଅର୍ଗାନାଇଜେସନ୍ କେନ୍ତା ଅଛେ, ତାକେ ବେସ୍ କରି କରି ଏପିକାଲ ସେଲ୍ ଥିଓରି ଦିଆ ହେଇଥିଲା। କିଏ ଦେଇଥିଲେ ସେଟା? ନାଗେଲି। ତମକେ ଇଟା ମାନେ ସୋର୍ ରଖବାକେ ପଡ଼ବା କି ପିଲେ, କେନ୍ ଥିଓରି କେନ୍ ସାଇଣ୍ଟିଷ୍ଟ ଦେଇଥିଲେ, ବୁଝିହେଲା? ଇନୁ ବହୁତ ସର୍ଟ କ୍ୱେଶ୍ଚିନ୍ ପଚରାସି। According to him, shoot apex contain a single cell at its tip called as apical cell. ତ ପିଲେ, ନାଗେଲି କାଣା କହିଥିଲେ ବେଲେ, ତାଙ୍କର୍ ହିସାବେ ସୁଟ୍ ଏପେକ୍ସ ଗୁଟେ ସିଙ୍ଗଲ ସେଲ୍ କଣ୍ଟେନ୍ କରସି, ବୁଝିହେଲା? ସୁଟ୍ ଏପେକ୍ସ ଗୁଟେ ସିଙ୍ଗଲ ସେଲ୍ କଣ୍ଟେନ୍ କରସି ତାର୍ ଟିପ୍‌ରେ, ତ ସେଟାକେ ଆମେ କାଣା କହେସୁଁ? ଏପିକାଲ ସେଲ୍, ବୁଝିପାରଲ? ନାଗେଲି କାଣା କରିଥିଲେ? ଗୁଟେ ଥିଓରି ଦେଇଥିଲେ ସୁଟ୍ ଏପେକ୍ସର ଅର୍ଗାନାଇଜେସନ୍‌କେ ଦେଖିକରି। ତ ଫେର୍ ସେ କାଣା କହିଥିଲେ? ସୁଟ୍ ଏପେକ୍ସ ଗୁଟେ ସିଙ୍ଗଲ ସେଲ୍ କଣ୍ଟେନ୍ କରସି ତାର୍ ଟିପ୍‌ରେ, ଯେନ୍ଟା କି ଏପିକାଲ ସେଲ୍ ବୋଲି ନାଁ ଦେଇଥିଲେ, ବୁଝିପାରଲ? The apical cell is found in lower plants like algae, bryophytes, pteridophytes, but not in gymnosperm and angiosperm. ପିଲେ, ଇଟା ତମକେ ସୋର୍ ରଖବାକେ ପଡ଼ବା କି ଏପିକାଲ ସେଲ୍ କେନ୍ କେନ୍ ନ ଦେଖାଯାଏସି। ଯେନ୍ ଲୋଅର୍ ପ୍ଲାଣ୍ଟ ମାନେ ଥିସି ସବୁ, ଆଲଜି, ବ୍ରାୟୋଫାଇଟ୍ସ ଆର୍ ଟେରିଡୋଫାଇଟ୍ସରେ, ବୁଝିହେଲା? ବାକି ହାୟର ପ୍ଲାଣ୍ଟ ଯେନ୍ ଥିସି, ଜିମ୍ନୋସ୍ପର୍ମ ଆଣ୍ଡ ଏଞ୍ଜିଓସ୍ପର୍ମ, ହେନ ଦେଖା ନାଇଁ ଯାଏ କେନ୍ଟା? Apical cell. Apical cell is pyramidal or tetrahedral, where three sides facing outward and one side at the apex. ତ ପିଲେ, ଏପିକାଲ ସେଲ୍ ର ତାର୍ ଷ୍ଟ୍ରକ୍ଚର କେନ୍ତା ଥିସି? ଏକ ତ ଟେଟ୍ରାହେଡ୍ରାଲ ଥିବା, ନାଇଁ ତ ପିରାମିଡାଲ ଥିବା, ବୁଝିହେଲା? ଟେଟ୍ରାହେଡ୍ରାଲ ବେଲେ, ଟେଟ୍ରା ବେଲେ ଚାରଟା, ଚାରଟା ସାଇଡ୍ ଥିବା ତାର୍, ବୁଝିହେଲା? ଯେନ କି ତାର୍ ତିନଟା ସାଇଡ୍ ଆଉଟୱାର୍ଡକେ ଫେସ୍ କରିଥିବା, ମାନେ ବାହାର ସାଇଡ୍ ଫେସ୍ ହେଇଥିବା, ଆର୍ ଗୁଟେ ସାଇଡ୍ କେନ୍ଟା ଏପେକ୍ସ ଆଡ଼େ ଫେସ୍ ହେଇଥିବା। ଏତ୍କି ବୁଝଲ? It fails to explain the complexities of differentiation in angiospermic shoot apex. ତ ପିଲେ, ଯେ ନାଗେଲି ଥିଲେ, ସେ ଯେନ୍ ଥିଓରି ଦେଇଥିଲେ ଏତ୍କି ତ ଏକ୍ସପ୍ଲେନ୍ କରିଦେଲେ କି ସୁଟ୍କେ ଦେଖିକରି ଏପିକାଲ୍ ସେଲ୍ ତାର୍ ନାଁ ଦେଇଦେଲେ, ଟେଟ୍ରାହେଡ୍ରାଲ୍ ସେପ୍ ଥିସି ବୋଲି କହିଦେଲେ, ବଟ୍ ସେ କେନ୍ଟା ଏକ୍ସପ୍ଲେନ୍ କରି ନି ପାରି, ଯେନ୍ ଏଞ୍ଜିଓସ୍ପର୍ମିକ୍ ପ୍ଲାଣ୍ଟ ଥିସି, ତାର୍ ସୁଟ୍ ଏପେକ୍ସ ମାନେ ବହୁତ କମ୍ପ୍ଲେକ୍ସ ଥିସି, ବୁଝିହେଲା? ତ ତାକେ ଏକ୍ସପ୍ଲେନ୍ କରି ନି ପାରି ଏଞ୍ଜିଓସ୍ପର୍ମିକ୍ ପ୍ଲାଣ୍ଟର। ଏତ୍କି କ୍ଲିୟର୍ ହେଲା? ଏବେ ପଢ଼ମା ଦେଖ ହିଷ୍ଟୋଜେନ୍ ଥିଓରି। କେନ୍ଟା? ହିଷ୍ଟୋଜେନ୍ ଥିଓରି। ହିଷ୍ଟୋଜେନ୍ ଥିଓରି ପଢ଼ବା ଆଗରୁ ପିଲେ ତମେ ହିଷ୍ଟୋଲୋଜି ବେଲେ କାଁଟା ଯେ ଜାନ। ଯେନ୍ ଟିସୁ ବାବଦରେ ଆମେ ପଢ଼ସୁଁ, ଷ୍ଟଡି ଆବାଉଟ୍ ଟିସୁ, ସେଟାକେ କୁହାଯାଏସି ହିଷ୍ଟୋଲୋଜି। ତ ତମେ ଆରାମସେ ବୁଝିଥିବ ନା ହିଷ୍ଟୋଜେନ୍ ଥିଓରି କାହାର ଉପରେ ବେସ୍ ହେ ଯେ? ଦେଖ, ଆରାମସେ ରଖିପାରବ। ହିଷ୍ଟୋଜେନ୍ ଥିଓରି କିଏ ଦେଇଥିଲେ? ହେନଷ୍ଟେନ୍, HH ସୋର ରହେବା। ହିଷ୍ଟୋଜେନ୍ ହେନଷ୍ଟେନ୍, ହିଷ୍ଟୋଜେନ୍ ହେନଷ୍ଟେନ୍, ବୁଝିହେଲା? ତ ପିଲେ, ହିଷ୍ଟୋଜେନ୍ ଥିଓରି ହେନଷ୍ଟେନ୍ ବୋଲି ଗୁଟେ ସାଇଣ୍ଟିଷ୍ଟ ଦେଇଥିଲେ। କେତେନେ? 1870ରେ, ବୁଝିହେଲା? 1870ରେ ହିଷ୍ଟୋଜେନ୍ ଥିଓରି ହେନଷ୍ଟେନ୍ ବୋଲି ଗୁଟେ ସାଇଣ୍ଟିଷ୍ଟ ଦେଇଥିଲେ। ତ first proposed the presence of more or less distinct major region in the shoot and root apices. These zones called as histogen or tissue builder. ତ ପିଲେ, ହେନଷ୍ଟେନ୍ କାଣା କରିଥିଲେ? ଯେନ୍ ପ୍ଲାଣ୍ଟର ମେଜର ରିଜନ୍ ଥିସି ସୁଟ୍ ଆରୁ ରୁଟ୍ ଏପେକ୍ସ, ବୁଝିହେଲା? ସେଟାକେ କେନ୍ଟା ବୋଲି ନାଁ ଦେଇଥିଲେ? ସେଟାକେ କହିଥିଲେ ହିଷ୍ଟୋଜେନ୍ ଅର୍ ଟିସୁ ବିଲ୍ଡର। ଆମେ ଜାନ୍ଲୁ ପିଲେ, ହିଷ୍ଟୋଲୋଜି ବେଲେ ହେଲା ଷ୍ଟଡି ଆବାଉଟ୍ ଟିସୁ। ତ ସେ ଯେନ୍ ସୁଟ୍ ଆରୁ ରୁଟ୍ ଏପିସେସ୍ ଥିଲା, ସେଟାକେ ଷ୍ଟଡି କଲେ ଆରୁ ନାଁ ଦେଲେ କି ହିଷ୍ଟୋଜେନ୍ ବୋଲି, ବୁଝିହେଲା? ହିଷ୍ଟୋଜେନ୍ ଅର୍ tissue builder. Each of these zone given use to particular tissue and structure. ତ ପିଲେ, ଗୁଟେ ଗୁଟେ ଜୋନ୍ କେନ୍ଟା ପର୍ଟିକୁଲାର ଟିସୁ ବାବଦରେ ବତାଲା, ବୁଝିହେଲା? He viewed that apices are organized in three zones or three histogen as follows. ତ ପିଲେ, ହେନଷ୍ଟେନ୍ କାଣା କଲେ? ଡେସ୍କ୍ରାଇବ୍ କଲେ କି ଯେନ୍ ଜୋନ୍ ଅଛେ, କାଣା? ଯେନ୍ ଜୋନ୍ ଅଛେ, ସେଟା ତିନ୍ଟା ଜୋନ୍ରେ ଡିଭାଇଡ୍ ହେଇଛେ। କାହାର? ସୁଟ୍ ଆର୍ ରୁଟ୍ ଏପିସେସ୍ର ତିନ୍ଟା ଜୋନ୍ ଅଛେ। ତ ସେଟାକେ କାଣା ନାଁ ଦେଲେ? ହିଷ୍ଟୋଜେନ୍। ଆର୍ ସେ ତିନ୍ଟା ଜୋନ୍ କେନ୍ଟା ପିଲେ ଦେଖ, ଡର୍ମାଟୋଜେନ୍, ପେରିବ୍ଲେମ୍ ଏଣ୍ଡ ପ୍ଲିରୋମ୍। କେନ୍ଟା? ଡର୍ମାଟୋଜେନ୍, ପେରିବ୍ଲେମ୍ ଏଣ୍ଡ ପ୍ଲିରୋମ୍। ମୋର୍ ସାଙ୍ଗେ କହ ଆର୍ ଥରେ, ସୋର୍ ରହିଯିବା। ଡର୍ମାଟୋଜେନ୍, ପେରିବ୍ଲେମ୍, ପ୍ଲିରୋମ୍। ଡର୍ମାଟୋଜେନ୍, ପେରିବ୍ଲେମ୍, ପ୍ଲିରୋମ୍। ଡର୍ମାଟୋଜେନ୍ କେନ୍ଟା ପିଲେ? ଆଉଟର ମୋଷ୍ଟ ସିଙ୍ଗଲ ଲେୟାର। କେନ୍ଟା? ଆଉଟର ମୋଷ୍ଟ ସିଙ୍ଗଲ ଲେୟାର, ଯେନ୍ଟା କି ଏପିଡର୍ମାଲ ଟିସୁରୁ ଏରାଇଜ୍ ହେଇଛେ, ବୁଝିହେଲା? ଡର୍ମାଟୋଜେନ୍ ହେଲା outer most single layer, gives rise to epidermal tissue. ବୁଝିପାରଲ? ଏପିଡର୍ମାଲ ଟିସୁ ସେ ବନାସି ଆଉଟର ମୋଷ୍ଟ ସିଙ୍ଗଲ ଲେୟାରେ। ପେରିବ୍ଲେମ୍ କେନ୍ଟା? ପେରିବ୍ଲେମ୍ ହେନ୍ତା ଡର୍ମାଟୋଜେନ୍ର ତଲେ ପ୍ରେଜେଣ୍ଟ ଥିସି ଆର୍ ମଲ୍ଟି ଲେୟାର ଜୋନ୍ ଏ। କେନ୍ଟା? Multi layer zone. ଡର୍ମାଟୋଜେନ୍ ହେଲା ସିଙ୍ଗଲ ଲେୟାର, ପେରିବ୍ଲେମ୍ ହେଲା multi layer. Multi-layer zone present below dermatogen and gives rise to cortex and all tissue between epidermis and vascular strand. ପେରିବ୍ଲେମ୍ multi layer ଏ, ଡର୍ମାଟୋଜେନ୍ର ତଲେ ପ୍ରେଜେଣ୍ଟ ଥିସି ଆର୍ କାଁଟା ପିଲେ? କର୍ଟେକ୍ସ ବନାସି। କାଁଟା? କର୍ଟେକ୍ସ। ନେକ୍ସଟ ପଢ଼ମା ଦେଖ, ପ୍ଲିଉରୋମ୍। କାଁଟା? ପ୍ଲିଉରୋମ୍। The innermost or central core gives rise to entire vascular structure. ତ ପିଲେ, ପ୍ଲିଉରୋମ୍ କାଁଟା? ଇନରମୋଷ୍ଟ ଲେୟାର ଏ, ବୁଝିହେଲା? ଆର୍ କାଁଟା? ଇ ଭାସ୍କୁଲାର ଷ୍ଟ୍ରକ୍ଚର ପ୍ରୋଭାଇଡ କରସି ପ୍ଲାଣ୍ଟକେ। କାଁଟା ପ୍ରୋଭାଇଡ କରସି? Vascular structure. ଡର୍ମାଟୋଜେନ୍ ହେଲା ଆଉଟର ମୋଷ୍ଟ ଲେୟାର, ଯେ କି ଏପିଡର୍ମାଲ ଟିସୁ ପ୍ରୋଭାଇଡ କରସି। ପେରିବ୍ଲେମ୍ ହେଲା ମଲ୍ଟି ଲେୟାର, ଡର୍ମାଟୋଜେନ୍ର ତଲେ ପ୍ରେଜେଣ୍ଟ ଥିସି ଆରୁ କର୍ଟେକ୍ସ ପ୍ରୋଭାଇଡ କରସି। ପ୍ଲିଉରୋମ୍ କାଁଟା? ଇନରମୋଷ୍ଟ ଲେୟାର ଆରୁ ଭାସ୍କୁଲାର ଷ୍ଟ୍ରକ୍ଚର ପ୍ରୋଭାଇଡ କରସି ପ୍ଲାଣ୍ଟକେ। ଏତ୍କି କ୍ଲିୟର ହେଲା? ଚାଲ, ନେକ୍ସଟ ପଢ଼ମା। This theory dominated for a long period in the anatomical interpretation of tissue region and organ in higher plants. ତ ପିଲେ, ଇ ଥିଓରି କେନ୍ଟା ବହୁତ ଲଙ୍ଗ ପିରିୟଡ଼ ଲାଗି ଚାଲଲା, ବୁଝି ହେଲା। ଆର୍ ସେ କେନ୍ଟା ଟିସୁ, ଏନାଟୋମିକାଲ ଷ୍ଟ୍ରକ୍ଚର ପ୍ଲାଣ୍ଟର ତାର୍ ସବୁ ଷ୍ଟଡି କରବାର୍ ନେ ହେଲ୍ପ କଲା। ଏବେ ପଢ଼ମା ଦେଖ, ଟ୍ୟୁନିକା କର୍ପସ୍ ଥିଓରି। କେନ୍ଟା? Tunica corpus theory. ଟ୍ୟୁନିକା କର୍ପସ୍ ଥିଓରିକେ କିଏ ଦେଇଥିଲେ ପିଲେ? ସ୍କେମିଟ୍। କିଏ? ସ୍କେମିଟ୍ ବୋଲି ଗୁଟେ ସାଇଣ୍ଟିଷ୍ଟ, ଯିଏ କି 1924ରେ ଦେଇଥିଲେ। ବୁଝି ହେଲା ପିଲେ? ଟ୍ୟୁନିକା କର୍ପସ୍ ଥିଓରି କାହାର ଉପରେ ବେସ୍ ଏ? ଯେନ୍ ସୁଟ୍ ଏପେକ୍ସ ଥିଲା ଏଞ୍ଜିଓସ୍ପର୍ମର, ତାର୍ ଉପରେ ବେସ୍ କରି କରି ଟ୍ୟୁନିକା କର୍ପସ୍ ଥିଓରିକେ ଦିଆ ହେଇଥିଲା। କାଁଟା? ସୁଟ୍ ଏପେକ୍ସ। ଦେଖ, Schmidt proposed tunica corpus theory based on the behavior of shoot apices in angiosperm. ପିଲେ, ଏଞ୍ଜିଓସ୍ପର୍ମର ଯେନ୍ ସୁଟ୍ ଏପେକ୍ସ ଥିଲା, ତାର୍ ବିହେଭିୟରକେ ବେସ୍ କରି କରି ଟ୍ୟୁନିକା କର୍ପସ୍ ଥିଓରି ଦିଆ ହେଇଥିଲା। The surface cells of the shoot apices are oriented in a regular mantle arrangement is achieved by cell division by anticlinal plane perpendicular to the axis. ତ ପିଲେ, ଯେନ୍ ସେଲ୍ ଥିଲା ସୁଟ୍ ଏପେକ୍ସର, ବୁଝି ହେଲା, ସେଟା କେନ୍ଟା ତାର୍ ସେଲ୍ ଏଣ୍ଟିକ୍ଲିନାଲି ଡିଭିଜନ୍ ହେଲା, ବୁଝି ହେଲା, ଏଣ୍ଟିକ୍ଲିନାଲ ପ୍ଲେନ୍ରେ ଡିଭିଜନ୍ ହେଲା, ଆରୁ ଯେନ୍ ତାର୍ ଏକ୍ସିସ୍ ଥିଲା ତାର୍ ସଙ୍ଗେ ପରପେଣ୍ଡିକୁଲାର ହେଇକରି ରହେଲା। କେନ୍ଟା? ସୁଟ୍ ଏପେକ୍ସ, ବୁଝି ହେଲା? ଏତ୍କି କ୍ଲିୟର ହେଲା? He called the layer of cells dividing by anticlinal division as tunica and rest of the cell is called corpus. ପିଲେ, ଯେନ୍ ସ୍କେମିଟ୍ସ ଥିଲେ, ସେ କାଁଟା କଲେ? ଗୁଟେ ସେଲ୍ ନେଲେ ଆର୍ ତାର୍ ଲେୟାରକେ କଟ୍ କଲେ, ବୁଝି ହେଲା? ଏଣ୍ଟିକ୍ଲିନାଲି କଟ୍ କଲେ, ଆରୁ ଯେନ୍ ଏଣ୍ଟିକ୍ଲିନାଲ ଡିଭିଜନ୍ ହେଇଥିଲା, ସେଟାକେ ନାଁ ଦେଲେ ଟ୍ୟୁନିକା, ଆର୍ ବାକି ଯେତେ ରହିଗଲା, ସେଟାକେ ନାଁ ଦେଲେ କର୍ପସ୍। ବୁଝି ହେଲା? ବାକି ଯେତେ ରହିଗଲା, ସେଟାକେ ନାଁ ଦେଲେ କର୍ପସ୍, ଏଣ୍ଟିକ୍ଲିନାଲ ଡିଭିଜନ୍କେ ନାଁ ଦେଲେ ଟ୍ୟୁନିକା। ତ tunica cells are smaller with anticlinal division and gives the surface growth. ପିଲେ, ଟ୍ୟୁନିକା ଯେନ୍ ଥିଲା, ସେଟା ସ୍ମଲର ଇନ୍ ସାଇଜ୍ ଥିଲା ଏଜ୍ କମ୍ପେୟାର ଟୁ କର୍ପସ୍। ଆର୍ କାଁଟା ପିଲେ, ଏଣ୍ଟିକ୍ଲିନାଲ ଡିଭିଜନ୍ ତ ହେଇଥିଲା, ଆରୁ ସେ କେନ୍ଥ ଲାଗି ହେଲ୍ପ କଲା? ସରଫେସ୍ ଗ୍ରୋଥ୍ ଲାଗି। କେନ୍ଥ ଲାଗି? ସରଫେସ୍ ଗ୍ରୋଥ୍। ବୁଝି ହେଲା? Corpus represent central core containing larger cell and divides in anticlinal and periclinal division to gives a volume growth. ପିଲେ, କର୍ପସ୍ ଯେନ୍ ଥିଲା, ଯେନ୍ ରିମେନିଂ ପାର୍ଟ, ସେଟା କେନ୍ଟା ଲାର୍ଜର ଇନ୍ ସାଇଜ୍ ଥିଲା as compare to the tunica, ବୁଝି ହେଲା? ଆର୍ ତାକେ ବୋଥ୍ ଏଣ୍ଟିକ୍ଲିନାଲ ଆରୁ ପେରିକ୍ଲିନାଲି ଡିଭିଜନ୍ କଲେ, ଆରୁ ସେ କେନ୍ଥ ଲାଗି ହେଲ୍ପ କଲା? ଭଲ୍ୟୁମ୍ ଗ୍ରୋଥ୍ ଲାଗି। କେନ୍ଥ ଲାଗି? Volume growth. ଟ୍ୟୁନିକା କେନ୍ଟା ଏଣ୍ଟିକ୍ଲିନାଲ ଡିଭିଜନ୍ ହେଲା, ଯେନ୍ଟା କି ସ୍ମଲର ଇନ୍ ସାଇଜ୍ ଆରୁ ସରଫେସ୍ ଗ୍ରୋଥ୍ ଦେଲା। କର୍ପସ୍ କେନ୍ଟା ଲାର୍ଜର ଇନ୍ ସାଇଜ୍ ଆର୍ ବୋଥ୍ ଏଣ୍ଟିକ୍ଲିନାଲ ଆଣ୍ଡ ପେରିକ୍ଲିନାଲ ଡିଭିଜନ୍ ହେଲା ଆରୁ ଭଲ୍ୟୁମ୍ ଗ୍ରୋଥ୍ ଦେଲା। ଏତ୍କି କ୍ଲିୟର ହେଲା? ବୁଝି ହେଲା ପୁରା ଆରାମସେ? ତ ପିଲେ, ଏତ୍କି ଥିଲା, ଯେନ୍ଟା କି ତିନିଟା ଥିଓରି ସରଲା। ତମକେ ନୋଟ୍ ଦେଖେଇ ଦଉଛେଁ, ତମେ ଆରାମସେ ନୋଟ୍ ଲେଖବ। ଆର୍ ଯାହା ବି ବୁଝି ନି ପାରଲ କି ଯାହା ବି ଡାଉଟ୍ ଅଛେ, ତମେ କମେଣ୍ଟରେ ଆରାମସେ ପଚରାବ, ବୁଝି ହେଲା? ଆର୍ ଭିଡ଼ିଓକେ ପଜ୍ କରି କରି ବି ନୋଟ୍ ଲେଖ। କିଛି ନି ପିଲେ, ଆରାମସେ ପଢ଼ମୁ, କିଛି ଚିନ୍ତା କରବାର୍ ନି ନା। କମ୍ କମ୍ ପଢ଼ମୁ, ବାକି ଭଲସେ ପଢ଼ମୁ, ବୁଝି ହେଲା? ଲେଖ। ଆର୍ ପିଲେ, ଲଙ୍ଗ୍ କୋଶ୍ଚିନ୍, ସର୍ଟ କୋଶ୍ଚିନ୍ ଯେତେ ହେଇପାରବା ପ୍ରାକ୍ଟିସ୍ କର, ବୁଝି ହେଲା? ଇନୁ ବହୁତ କୋଶ୍ଚିନ୍ ଆସ୍ସି ପିଲେ, ବୁଝିପାରଲ କି ନି? ଇ ସେକେଣ୍ଡ ୟୁନିଟ୍ରୁ ବହୁତ କୋଶ୍ଚିନ୍ ଆସ୍ସି, କେଁଜେ କି ଥିଓରି ମାନେ ବହୁତ ଅଛେ। କେନ୍ ସାଇଣ୍ଟିଷ୍ଟ କାଁଟା ଦେଇଥିଲେ, ତାର୍ ବାବଦରେ ଏକ୍ସପ୍ଲେନ୍ କର, ସବୁ କହବା, ବୁଝିପାରଲ? ତ ପିଲେ, ନେକ୍ସଟ ପଢ଼ମା ଆମେ ନ୍ୟୁମ୍ୟାନ୍ କନସେପ୍ଟ, ବୁଝି ହେଲା? ନେକ୍ସଟ ପାର୍ଟରେ ପଢ଼ମା ଆମେ ନ୍ୟୁମ୍ୟାନ୍ କନସେପ୍ଟ। ତ ପିଲେ, ଆଜି ଲାଗି ଏତ୍କି ଥାଉ। ଭଲସେ ପଢ଼ାପଢ଼ି କର, ଭଲସେ ରହ। ନେକ୍ସଟ ଭିଡ଼ିଓରେ ଦେଖା ହେମା।